ยรณาเตียยรณาตังกายรณายรณาโดมยัดดงบาเนสยาตะเคียนเจสุชิมพิดอมุโดเอกามหาบันฑิตะมุกุสยาโรพยาจีอิญันโดอายิมันยุเอชิโคปุโซผู้เหมาะมันเลยอกระโดยาโดปุโซวนตปนามะสีรณาตดาปัญญาวิริยะโดจองมิมิโดอโลชิอะตองดาอัตโดมอุมะติอเมณีโดนิพพานตุลกองทุกข์ขัดติงกิญญาผิดโดนิพพานตุลกอง1500กิเลสาโดอิชุยาญิญญาติญญาผิดโดนิพพานตุลกองมิมิโดอัธุเสผิดโดวิปัตตนาญันติหลิ่นญันสวาแมญันตุเจซูปิ่ยวยนิพพานโตแม่หมอกปุล้วยนั่นทีผิดจาสีพระอาจารย์กุโรเมจีกะตานาถาภิกขเววิหรธมาอานาถาโลฮ้อดอมูบาเดอธิเบกะโดอากุเสยวิปัตตนาเตยาเล็กไก่ทาอยู่ตวาจาลาจานีไทงจาอากุยาเตยาแม่มณีไล่จาบาเนโลโซโลบาเดพระอาจารย์กุโรเมจีเยเอดิเม่มมาดอมูเจอยะเป็นเจตุรရှင်เอกมหาปันฑิตมุกุเสียรพญาจีก็เลยอเมธทาวระตกาตกมะโตโกตพวาปวาเนตติปีณีเดมะหุล่ะเอไอ้ดิตติปีเจอไตเบพุงจีก็เลยโกสีโกงะมะป่อไล่จาบาเนลุถ่ำมาหนุซอบาเดดีกะนี้หาโซยินคุณเยเตียสะคันบวยจีปีซีออมเย็นเดณีผิดลุอภิตะอเนเนเอกิวิสสาตุเนี่ยเตียถีติญบาเมเอพญาเตเรคาพญาปี้โลရှင်ถีติญเนจาหมอล่ะเอ้อดาจังคูเตียปี้โลโมโลเตียถีติญมาเตียถีติญเนอคามาเอกิวิสสาตุสุราเนี่ยติญมาเนาะบาปิโลเลโลสรดิเอกิวิสสาตุกาโหนิพพานเนี่ยปัดเดပြီးတော့အကဲခတ်နိုင်အောင်လို့နိဗ္ဗာန်အကြောင်းအရာရှင်းပြထားတဲ့တုတ်တော်ဖြစ်လို့เนาะဟုတ်တယ်အဲ့ဒီတုတ်နဲ့ဒီကနေ့တရားထီတင်ပါမယ်ဒီတုတ်ကိုဟောတော့မယ်လို့ဆိုတော့ဒီတုတ်ကိုမဟောမီရှေ့ပိုင်းကဒီတုတ်ထဲမှာပါမဲ့အပြောအဆိုဒိဋ္ဌိအပြောအဆိုလေးတွေကိုနည်းနည်းအကျဉ်းစားပြောထားပါဦးမယ်เนาะဒီထဲမှာဒိဋ္ဌိအမေဒိဋ္ဌိအပြောကလေးတွေကပါတယ်တတ္တတာဒိဋ္ဌိအပြောပါတယ်เนาะဥစ္စေတာဒိဋ္ဌိအပြောလေးတွေလည်းပါတယ်ပြီးတော့ဧကိသတ္တရာဒိဋ္ဌိအပြောကလေးတွေလည်းပါတယ်အမရဝိကေပဒိဋ္ဌိအပြောလည်းပါတယ်ဒိဋ္ဌိအပြောလေးတွေ၄မျိုးပါပါတယ်ဟိုကြတော့ဘာမှမသိပဲနေလိမ့်မယ်ဒါကြောင့်အကျဉ်းစားပြောထားအောင်မယ်နော်တတ္တရာဒိဋ္ဌိဥစေတာဒိဋ္ဌိဧကိသတ္တရာဒိဋ္ဌိအမရဝိကေပဒိဋ္ဌိဒိဋ္ဌိအပြော၄မျိုးရှိတယ်နော်နောက်ဆုံးကအမရာဝိခေပဒိဋ္ဌိစရာအမရာငါးနဲ့တူလို့တဲ့ဒီအယူအဆကလေးတွေဟာဘာနဲ့တော့အမရာငါးနဲ့တူလို့ပင်လေတဲ့မှာအမရာဆိုတော့ငါးတမျိုးရှိတယ်အကြည့်အချွဲတွေကတဲပေါ်တာပဲဖန်ရခက်တာပေါ့ဟိုဘက်ကဖန်ဒီဘက်ချောထွက်ဒီဘက်ကဖန်ဟိုဘက်ချောထွက်ဝိခေပခုံးပြန်နေလို့ရှိရင်အဖန်ရခက်တယ်နော်အဲ့ဒီလိုပါပဲဒီအယူအဆကလည်းအမရာငါးခုံးပြန်နေတယ်လို့ดูโลมโลดีดิฐิကိုအမရာဝိခေပဒိဋ္ဌိဗာတဲ့တို့အေးဘယ်လိုသဘောလဲလို့ဆိုတော့သူ့ကိုမေးမယ်တဲ့လူတယောက်ကမေးမယ်ဒါဟာကုသိုလ်တရားလားလို့ဒီလိုမေးရင်ကုသိုလ်လို့ပြောလိုက်လို့ရှင်မှားတယ်ပြောခြင်းပြောမယ်အကုသိုလ်လို့ပြောလိုက်ရင်လည်းမှားခြင်းမှားတယ်လို့ပြောဝိုင်းရည်ကြမှာဒီတော့လှိလွဲ့ပြောလိုက်တယ်ဒါကျွန်တော်ဝါဒမဟုတ်ဘူးဒီလိုဆိုရင်ကုသိုလ်ခမရဥစ္စာမေးမရရင်အကုသိုလ်လားဗျလို့မေးလိုက်တော့ဟင်ဒါလည်းလှိလွဲ့ပြောလိုက်တယ်ကျွန်တော်ဝါဒမဟုတ်ဘူးဒီလိုဆိုရင်ခမရမေးရတာကုသိုလ်လည်းမေးမရဘူးအကုသိုလ်လည်းမေးမရဘူးကုသိုလ်အကုသိုလ်မှတပါးတခြားဝါဒလားဗျလို့မေးလိုက်ပြန်တယ်ဟင်ဒါလည်းကျွန်တော်ဝါဒမဟုတ်ဘူးပဲ तू ကဖြေတာကို तू မေးသမျှမဟုတ်ဘူးမဟုတ်ဘူးကြီးတယ်ဖြေနေတော့ခမရဥစ္စာကမဟုတ်ဘူးကြီးပဲဖြေဖြေနေတယ်ဒီတော့ခမရဝါဒကမဟုတ်ဘူးမဟုတ်ဘူးဝါဒလားလို့မေးလိုက်တယ်လေ
ทีเดียวตัวเล็บยันผีเลยมโหผู้มโหผู้ว่าได้เลยมโหผู้เลยตัวทีเดียวก็ได้สรุปไปหามันเล็กขันทีเดียวไปหามันเล็กมาขามุสรุปตัวอุตส่าห์อเมริกาพันยาเดือบไปหมดละถ้าจะเอริว่าทำอยู่จะเราปาเตจีอเมริกาเคปาเตจีที่เบียวลีเนาะตัดดาเตจีโอเซดาเตจีเอเกซาตัดดาเตจีอเมริกาเคปาเตจีสุดเลยอันเนี่ยอเมราวิกิปาเดติตบัวเอเดลูเนาะอีอูซงอ่ะปาเดติตัตตะดาเดติตัตตะดาเดติสรว่าบดุริก็ซะပြောတယ်ဆိုရင်မြမပြေကဟိုဆင်းသေးပြီးတော့အကြောင်းအလျော်ဆိုတာလူပြေရောက်လာတဲ့လူကြီးတွေပြောတာပေါ့မြမပြေမှာစုတည်ပြီးတော့လူပြေရောက်လာတော့အင်းမြမပြေကလာခဲ့တဲ့သူတွေအာယုံကာမဂုဏ်ကလည်းနေတာကိုဒီတော့တော်တဲ့ထွက်ပြီးတော့တရားအလုံးအားထုတ်အဲတမထသမာဓိလုပ်ငန်းတွေလုပ်တော့နောက်ကျောင်းတွေပြန်မြင်တယ်တဘွား၂ဘွား၃ဘွား၄ဘွား၅ဘွား၁၀ဘွားဘွား၁၀၀ဘွား၁000ဘွား1000တသိန်းတသန်းတကတိနှစ်ကတိသုံးကတိနဲ့ကတိကနေပြီးတော့တကဘာနှစ်ကဘာသုံးကဘာလေးကဘာငါးကဘာ၁၀ကဘာကဘာ၂၀ကဘာ၃၀ကဘာ၄၀အဲ့ဒါလို့ထီအောင်နောက်ကျောင်းတွေပြန်မြင်တာခွာလာခဲ့တာကြာလှပါပြီလားကဘာနဲ့တောင်ချီပြီးတော့ကဘာပေါင်းဘယ်လောက်တုန်းလေးစေတီအောင်ငါနောက်ကျောင်းနေပြန်မြင်ခဲ့မြင်နေတယ်ငါဘဝခရီးတာကြီးကလည်းရှည်လှပါပဲလားဟုတ်တယ်နော်အဲ့ဒါလို့နော်ဘုန်းကြီးတို့တတွေလည်းမသိလို့ပါရှည်တယ်နော်ကြည်စမ်းဘဝတိုင်းဘဝတိုင်းတမျိုးမဟုတ်တမျိုးရခဲ့တာမဟုတ်လားလူဘဝကြီးတယ်ဟုတ်ချင်းဟုတ်မှဟုတ်မှာပေါ့လူဘဝလည်းဖြစ်မဲ့နတ်ဘဝတို့ပြမဘဝတို့လည်းရောက်မဲ့တခါတလေတရစ္ဆာန်ဖြစ်မဲ့မဟုတ်လားအပဲလေးပါကြဆင်းနှိမ့်တဲ့အခါနှိမ့်မြင့်တဲ့အခါမြင့်ဘဝတွေရမျိုးစုံတော့ဘဝတွေရတန်းရတိုင်းပါသစ္စာအဲ့ဒါလူတွေနဲ့လာခဲ့ရတာနောက်ကျောင်းပြန်ကြည့်တော့ကဘာပေါင်း၄၀ကြာလပါပြီလားငါဖြတ်တန်းပြီးတော့လာခဲ့တဲ့ခရီးတာကြီးဟာကြာလပါပြီလားသူကလေဟိုးလွန်ခဲ့တဲ့ကဘာပေါင်း၄၀ကတိုင်စားပြီးတော့လာခဲ့တဲ့ငါကလေးဒီကနေ့တိုင်အောင်သူကလေเออดีတော့จาละပြီပေါ့อ๋อဒီလိုပဲတဘွားပြီတဘွားတဘွားပြီတဘွားဖြတ်တန်းပြီးတော့လာခဲ့ကြတာသူများတွေလည်းဒီလိုနေမှာပေါ့ငါတောင်မှဒီတိုင်းတွေ့နေတယ်ဆိုရင်သူများတွေလည်းဒီတိုင်းနေမှာပဲတဘွားပြီတဘွားတဘွားပြီတဘွားလာခဲ့ကြတာအရှိကြီးပဲဒါကြောင့်จาละပါပြီလားငါကလေးဟာတငါပြီတငါတငါပြီတငါနဲ့เนาะသူများတွေလည်းဒီလိုပဲနေမှာပေါ့ဒါကြောင့်လောကကြီးဟာမြဲတာပဲတဘွားပြီးတဘွားတဘွားပြီးတဘွားဆက်ပြီးတော့လာခဲ့နေကြတာပဲလို့ဆိုတော့လောကကြီးဟာမြဲတယ်လောကကြီးဟာမြဲတယ်ဆိုတော့မြဲတာကိုပါဠိလိုတတ္တတာယူဆွဲတာကတတ္တတာနဲ့ဒိဋ္ဌိနဲ့ပေါင်းအဲ့ဒီလူကြီးကစပြောတော့ဟုတ်ရမယ်ဒီပုဂ္ဂိုလ်ကြီးဟာသီလသမာဓိလည်းရှိတယ်ဉာဏ်လည်းကောင်းတယ်တို့ရက်ွက်ထဲသူပြောတာမှန်ရမယ်ဘေးပုဂ္ဂိုလ်တွေကလည်းယုံယုံကြည်ကြည်နဲ့လောကကြီးဟာမြဲတယ်လောကကြီးဟာမြဲတယ်မြဲတယ်နဲ့ဖြစ်လာတာဘာဒိဋ္ဌိတွေဖြစ်လာသတ္တတာဒိဋ္ဌိတွေဖြစ်လာတာအဲ့ဒါလို့ဒီတော့မြမပြေကဆင်းသက်လာတဲ့လူကြီးစတာပေါ့အင်းဘာဒိဋ္ဌိတကယ်တော့တစ်စက္ကန့်အတွင်းတစ်မိနစ်အတွင်းမှာဟိုရုပ်တေနန်းဒီမြတ်စွာဖြစ်ပြက်နေတာကြတော့သူမြင်ရဲ့လားမမြင်ဘူးဟိုဘက်တဘွားနဲ့ဒီဘက်တဘွားကူးတန်းတာလောက်သာသူမြင်နေတယ်မဟုတ်လားအေးခုဘုန်းကြီးတို့တရားဓမ္မတွေကခုတစ်စက္ကန့်အတွင်းတစ်မိနစ်အတွင်းမှာဖြစ်တာပြက်တာတွေမြင်တဲ့သူတွေတော်တော်များများရှိတာပဲအဲ့လို့ဆိုရင်ဒီအမြင်ဟာသူ့တဲ့တာတာပေါ့ခုနကတော့ပုဂ္ဂိုလ်ကြီးတဲ့မတာဘူးလားตาเด้ตาเด้อธีษိတ်မြင်တယ် तू อ่ะဒီလိုအသေးစိတ်မမြင်လို့ပြောတာเนาะအဲ့ဒါလို့ဘုန်းကြီးတို့တရားဓမ္မတို့လက်ကင်ရရှိနေတဲ့အမြင်ဟာအဆင့်မသေးဘူးเนาะခုနတုန်းကကဘာ40ပြန်မြင်ရတဲ့ပုံကိုကြီးတဲ့ตาเด้အသေးစိတ်မြင်တာမဟုတ်လားအဲ့ဒါလို့ဒါကနံပါတ်1သတ္တတာဒိဋ္ဌိစွဲခြင်းရဲ့အကြောင်းမဟုတ်လားရှိသွားလိုက်ပါအောင်ဘာဒိဋ္ဌိအုတ်စေတာဒိဋ္ဌိအဲ့ဒီလူကြတော့လဲတမျိုးပဲသူလဲပြမပြေကဆင့်သက်လာခဲ့တဲ့လူကြီးပါပဲပြမက၃မျိုးရှိပါတယ်ရုပ်ကြီးတဲ့ရှိတဲ့ပြမနာမ်ကြီးတဲ့ရှိတဲ့ပြမရုပ်ရောနာမ်ရောရှိတဲ့ပြမလို့၃မျိုးရှိတဲ့အ ਨੇ
ฮัดดิตูอ่ะยกจีได้ชื่อได้ปิมะบีก็ลาดาพุ่นนี่โหลหลูปုံปันยောက်จ้าปုံปันมาเป้ดีก็ตวาดาก็อมุตมีแล้วผิดไหนได้อมุตาแล้วผิดไหนได้โหยောက်ยังเนาะปုံปันก็อมุตาปုံปันเป้ปิมะปิมะปิมามะหลูชื่อล่ะไม่ชื่อผู้ปิมาดีเป้ชื่อเด้ดิลุบีก็อมุตมีแล้วกินหลูยောက်ไหนดาเป้อมุตาแล้วยောက်ไหนดาเป้โหจ้ายังตะปုံแน่เป้เนาะปုံก็မျက်စိမျက်လုံးမျက်ခုံနာအကုန်လုံးအပြည့်အစုံရှိတယ်ဒါပေမဲ့လို့အတိသဘောတရားမပါဘူးရုပ်တုံးရုပ်ခဲကြီးပဲရွှေတုံးရွှေကိုကြီးလို့နေနေတာအတိသဘောတရားတော့မပါပါဘူးရုပ်ကြီးတဲ့ရှိတဲ့မြင်မာရုပ်ကြီးတဲ့ရှိတဲ့မြင်မာအဲ့ဒီသွားရောက်တာတချို့ကြတော့လဲနန်းကြီးတဲ့ရှိတဲ့မြင်မာဖရာကိုယ်တော်မြတ်တို့ပြောလို့သာသိရတာပါနန္တရားဆိုတာမျက်လုံးနဲ့မြင်လို့ရမလားမရပါဘူးဉာဏ်နဲ့သာသိလို့ရတာပါဒီနေရာဒီဌာနတရားနန္တရားတွေဖြစ်ပြီးတော့နေတဲ့ဌာနလို့ဆိုလို့သာသိရတာเนาะနောက်တစ်မျိုးကြတော့ရုပ်ရောနာမ်ရောရှိတဲ့မြင်မာအဲ့ဒါကတော့ဘုန်းကြီးတို့တွေလို့ပေါ့အကုန်လုံးရုပ်ရောနာမ်ရောရှိတဲ့ဆိုတော့အတိသဘောတရားတွေရှိတယ်တခါတရံဖရာထံတောင်လာသေးတယ်မဟုတ်လားမိကွန်ပု္ပ္ပစာတွေမိကြဗဟံပတိပြမကြီးကတရားဟောဖို့ရန်တောင်းပန်ဒါတွေမဟုတ်လားအခုဒီပုဂ္ဂိုလ်ကတော့အဲ့လိုမဟုတ်ပါဘူးယုတ်ကြည့်တဲ့ရှိတဲ့ပြမဗါတဲ့အဲ့ဒီပြမဘုံကလာတာအဲ့ဒီပြမဘုံများဖရာကိုတော်မြတ်ကြီးကြွသွားလို့ရှိရင် तू မြင်ရလားဖရာကိုတော်မြတ်ကြီးကအနာနာလာရက်တယ် तू မြင်ရလားဗာပြုလို့တော့အယုတ်ကြည့်တဲ့သူ့မှာမျက်လုံးပါပါတယ်မျက်လုံးပုံပန်းကြီးတွေပါပါတယ်ဒါပေမဲ့လို့ဖះကအနာနာလာရက်ပြတယ်မြင်ရလားမြင်ရပါဘူးဗာပြုလို့တော့အနာမရှိလို့မြင်စိတ်မရှိဘူးပါတယ်မြင်နေရှိဩဒီမှာပေါ်လာပြီမြင်တယ်ဆိုတာမျက်လုံးကမြင်တာလားမြင်စိတ်ကမြင်တာလားမြင်စိတ်ကမြင်တာဟုတ်တယ်နော်မြင်စိတ်ကမြင်တာဟောဖះကိုတော့မြတ်ကြီးကအဲ့ဒီနေရာမတ်တရက်ပြီးတရားတပုတ်ဟောတယ်ဆိုရင်ငေါ်ကြားလားအေးမကြားပါဘူးသူနာကြီးပါပါတယ်ဒါပေမဲ့လို့ तू ကြားလားကြားပါဘာပြုလို့ပါလေဩဩဩကြားစိတ်မရှိလို့ဒီလိုဆိုရင်ကြားတယ်ကြားတယ်ဆိုတာကြားစိတ်ကကြားတာမြင်တယ်ဆိုတာကလည်းမြင်စိတ်ကမြင်တာသူတို့မှာကြားစိတ်တို့မြင်စိတ်တို့ရှိလားရှိပါဘူးဒီမှာမှပေါ်လာတာဟုတ်တယ်ဒါကြောင့်အဲ့ဒါလို့ရုပ်ကြည့်တဲ့ရှိတဲ့မြင်မဘုံသွားရောက်ရတယ်ဆိုရင် तू အခွင့်အရေးရှုံးတာပေါ့ဖះကြွားလာပေမဲ့လို့ဖះဖူးလို့မရပါဘူးတရားဟောလဲကြားရဲ့လားကြားပါအဲ့ဒါလို့ဘုံကဆင်းသက်လာတဲ့ပုံကိုပဲယုတ်ကြည့်တဲ့ကိုကဘာနဲ့ချီးပြီးတော့နေရတယ်အဲ့ဒီကနေပြီးတော့အကြောင်းအားလျော်စွာစုတေးလို့လူပြေးလာရောက်တော့သူနောက်ကြောင်းပြန်ကြည့်တယ်သူလဲတရားအားထုတ်သမထအလုံးနဲ့နောက်ကြောင်းပြန်ကြည့်တော့ဘာမှမမြင်ဘူးဘာမှဆိုဘာမှမမြင်ဘူးဘိတ်ဘိတ်သားဒီဘဝပဲမြင်တာပေါ့ဆိုတော့သူ့မှာအတိညာဏ်နန်တရားမရှိတဲ့ဘဝနဲ့အကြာကြီးနေရတာမဟုတ်လားဒါကြောင့်နောက်ကြောင်းပြန်ကြည့်တယ်ဘာမှမတွေ့ပါဘူးဒီဘဝတစ်ခုပဲတွေ့တယ်ဒီပြင်သူတွေလည်းဒီလိုပဲနေမှာပေါ့ဒီတဘဝသေးပြီးရင်ဘယ်နဲ့တော့ပြာနောက်ထဟိုဘက်တဘဝဖြစ်တယ်ဆိုတာတိတံမယ်ဒီဘက်ကနဲ့ဟိုဘက်နဲ့ကျေစုပြုတယ်ဆိုတာမဟုတ်နိုင်ဘူးဟုတ်ရင်ငါကိုယ်တိုင်မြင်မှာပေါ့အခုငါကိုယ်တိုင်ဘာမှမမြင်ဘူးဒီတဘဝပဲမြင်တယ်ဒီတပွားကြီးလို့သိရင်ဘယ်နဲ့တော့ပြတ်သွားနောက်ထပ်တပွားတတ်တတ်တီးတန့်တီထောင်တာပဲလို့ဆိုတော့ဒါဖြင့်ဟိုဘက်ဘွားနဲ့ဒီဘက်ဘွားအဆက်အဆက်မရှိဘူးပေါ့အဲ့လို့ဆိုရင်ကြားတယ်ပြတ်နေတာပေါ့ပြတ်နေတာပါဠိလိုဘယ်နဲ့တော့အုပ်စေတာယူဆွဲတာကဒိဋ္ဌိအုပ်စေတာနဲ့ဒိဋ္ဌိနဲ့ပေါင်းရင်သူကစပြောတာလောကကြီးဟာပြတ်တယ်လောကကြီးဟာပြတ်တဲ့ဒီတဘွားပဲရှိတယ်ဟိုဘက်ဘွားနဲ့အဆက်ဆက်ရှိတယ်ဆိုတော့မဟုတ်နိုင်ဘူးအဲ့ဒီလူတွေပြောပြီးတော့လာတာရှေ့သွားကြစို့နံပါတ်3ကဘာပါလိဧကိသသတ္တာဒိဋ္ဌိသူတို့တွေကနတ်ပြည်ကလာကြတာနတ်ပြည်မှာလှုပ်ဆရာခိုင်းဆရာလည်းမရှိတော့သူတို့ကတနေလုံးတီးဆိုကအဲ့လိုလှုပ်ပြီးတော့နေကြတာဟင်းညနေကြတော့အမတတိယတဲ့ကြည်စာတို့တနေ့လုံးသချင်းဆိုးလာလိုက်ကြတာတီးတဲ့သူကတီးကတဲ့သူကမနဲ့စာတောင်မစားမိဘူးအဲ့လိုဖြစ်တော့တာပေါ့မနဲ့စာမစားမိဘူးဆိုတော့ဝမ်းမီကလောင်ပြီးတော့ညက်နေကြတော့ညှို့သွားတာပေါ့ညှို့ရုံနဲ့မကဘူးတေတော့တာ
ม่แต่ดูไอ้ที่บอกกูเรื่องลูบีลายาวจ้าเลยไม่ได้ลูดีเนาะโอ้ตัวชนนัดเดียวจะรอสิสูดเลยสิสูดได้เลยโอ้อุเยนเบียวบัวจัดทว่าแม่สบิดทว่าลาไลตาเอาแม่ลีโมโดเนี่ยนกกะช่วยยันลิงอาชาวยาวบาราบ่พี่กันนัดตาเดียวกะซาเด็ดฮ่าทว่าลาไลตาอุเยนเบียวบัวจัดปีตาจีแน่บาบุลากว่าลิงอาชาวยาวดาวแม่ดิลูดิซ่ารอบาเลยขมยากะดาขมยาเนี่ยบาสายลูเลยจนอกุตุเนี่ยจนอผิดตาเตี่ยวเตี่ยวทูมาจิ่มเลยลุตาเปะเอ๊ะสรแล้วสึกซูราหมูล่ะสึกซูรอดอลามีลองบีเตยดาเอ๊ะดิลูดิลุเปียลายาวนาวดอมาตรุกะนาวจ้องเปลี่ยนจีดอโดดตุยกะนับปีกะลาเกดาเปะหุบีนับปีกะลาเกดาอ้อมเตชู่จะรอเลยนับปีจันเยตีดาเปะโดกะรอบาบิลุตีบาเลยตรุรอจันเยตเดอ๋อตีบีโดดด้วยกับสิ่งสูรากูสิ่งสูรูมันเย็บตีละอ๋อสิ่งไม่สูรได้ดูดีเราคุมาจันยีตีเลยสุดจะชูมาเมียละปะจะชูจ้าหรอมันเย็บอ๋อเราคุยเอาการอะไรไปอ๋อดูกับเบียวมีอะไรไปเบียวมีลูดีละแต่ไม่เบียวเรนนัดดีคุยจันยีตีเลยมูละเอ็ดลูดีลูดจะชูเมียละปะจะชูจ้าหรอเอราโกบาลีลุเอกิสาตัตตาเอกิสาตัตตาตะชู่เมเดตะชู่มะเมบุเอ็ดลุลีติดีปกูริยาซาปิรดีทวินลุดีลุวาระดิผิดลาดาอเปียวมะเดวาระอเปียวลีติยา4မျိုးปอเนาะตัตตาเดฐิอเปียวอุเสดาเดฐิอเปียวเอกิสาตัตตาเดฐิอเปียวอมราเวคิปาเดฐิอเปียวลีติเนาะเปลือยแล้วส่วนโอ้ตัดวาดิลูรีตีบีเฉียดเสพผิดดีเลยส่วนเสพผิดดีเลยสรบาดได้ที่เนี่ยเบียวราดเอ้าลูรีตีบีมันผิดดอกบุพเพตวาราไปส่วนยังลูรีตีบีตะชู่เมียเดตะชู่มันเมียบุส่วนยังเอกสารตัดราได้ที่ลูรีตีบีเอาตะเมียดีแล้วมันหกมันเมียดีแล้วมันหกส่วนลูกเสียงอัมราเวคีบาดได้ที่ดีเบียวลีดีเนาะဟုတ်တယ်ဒီဟာလေးတွေလာမှမလို့ရှိကကြိုတင်ပြောတာပါကဲစတော့မယ်ဘုန်းကြီးတို့အဲ့ဂီဝိသသုံးပါတယ်တို့အဲ့ဂီဝိသဟုတ်တယ်အဲ့ဂီဝိသဆိုတာဒီအချိန်မှာဘုရားရှင်ကိုယ်တော်မြတ်ကြီးကတာဝတိမှာသရင်သုံးနေတာတနေ့တော့ဝိသအနွယ်ရှိတဲ့ပုံနာကြီးတယောက်ဘုရားထံရောက်လာပါတယ်ဝိသအနွယ်ရှိတဲ့ပုံနာကြီးတယောက်ဘယ်ရောက်လာพญาท่านยောက်ลาไปอันลาปะตันลาปะสกาတွေပြောတယ်နေကောင်းပါရဲ့လားญาติဥတုမြတာပါရဲ့လားချမ်းသာပါရဲ့လားဒီလိုအမေးလေးတွေပေါ့စကားစမီလေးတွေပြောပြီးတော့အရှင်ဂေါရမနဲ့ဟိုးကြုံတော့မှာကျွန်ုပ်မေးပါရစေအုံးမေးတာပေါ့မေးနိုင်ပါတယ်ဟုတ်တယ်အရှင်ဘုရားยุคนั้นโลกจีหาเมียดล่ะยุคนั้นโลกจีหาเมียดล่ะหลุปุญนาจีก็สะมีเด้เมียดล่ะหลุสรเสร็จๆๆๆตั้วดล่ะอธิเบ่หมุล่ะดาดิฏฐิตันเนี่ยเมียดาหมุล่ะบาดิฏฐิตันโหดาดิฏฐิเบ่โตดิหลุไม่อยู่บาผู้กวยดิหลุสรเยอศีพยายุคนั้นโลกจีหาไม่เมียผู้ล่ะမမြဲဘူးလားဆိုပြတ်သွားတာမဟုတ်လားဒါဘာသာနဲ့မေးတာအာဟုတ်တယ်ဥစေတာဒိဋ္ဌိသာနဲ့မေးတာပဲသင်ထားတာဆိုတော့ဘုန်းကြီးတို့တရားဓမ္မတွေဖြည့်တတ်တာပေါ့အေးကြိုတင်သင်ထားတာဆိုတော့ဒါဥစေတာဒိဋ္ဌိသာနဲ့မေးတာမဟုတ်လားဒိဋ္ဌိအမေးပဲကွတို့မယူပါဘူးလို့ပြောလိုက်တယ်ဒီလိုဆိုရင်အရှင်ဂေါရမယုံနံလောကကြီးဟာမြဲတာတချို့မမြဲတာတချို့လားလို့မေးလိုက်ပြန်ပြီဒါဘာသာနဲ့မေးอ๋อเอกสารตัตตระดิฏฐิตันเนี่ยมีล่ะเว้ยเนาะดิฏฐิเว้ยโตไม่อยู่บาปูโลเว้ยဖြည့်လိုက်တယ်ဒီတော့ဆက်မေးပါသေးတယ်အရှင်လောရှင်ဂေါတမယုံနံလောကကြီးဟာမြဲသည်လဲမဟုတ်မမြဲသည်လဲမဟုတ်လားလို့မေးလိုက်ပြန်ပြီမေဒါကဘာတန်နဲ့မေးအမရဝိခေပါဒိဋ္ဌိဟုတ်မဲဟုတ်တယ်ဒါကြိုတင်းသင်ထားလို့ဖြည့်တတ်တာမဟုတ်လားဟုတ်ပြီဟုတ်ပြီဒါဒိဋ္ဌိအယူတွေပဲတို့မယူပါဘူးလို့ပဲပယ်ချလိုက်တယ်နော်ဒါလို့ဆိုမေးရအောင်မဲ့အရှင်ဂေါရမရဲ့အသက်နဲ့ကိုအတူတူပဲလားလို့မေးလိုက်ပြန်ပြီအသက်နဲ့ကိုအတူတူပဲလား
โอ้เอตเล่ไม่ชีบาบูกวยกูแล้วไม่ชีบาบูดาเดทที่อยู่ดิเว้ยตะลุซวยอาชิงกอรมะอัตเนี่ยกูตะชาสีลาหลุเมไล่ปะบีอ๋ออสากระเดกมาอัตมาไม่ชีเบ้เนี่ยกูแล้วไม่ชีบาบูตะชาสีหลุก็ပြောหลุยะล่ะไม่ครับเดทที่อยู่ดิบาเว้ยกวยดาမျိုးโดตะตวยไม่อยู่บาบูပြောไล่เตเนาะอ๋อปุณณาจีก็ไม่ชอบูเนาะเสร็จเมดาเป้เดี๋ยวล่ะส่วนเมอุ้มแม่อศีกอรมาตัตตวาดิเตปี้ลุชิยชื่อเสร็จผิดเตดล่ะลุเมไล่ตาตัตตวาดิเตปี้ลุชิยชื่อเสร็จผิดเตดล่ะลุเมรอโหตัตตวามาไม่ใช่เบ้เนี่ยดิฐิอยู่ดิเบ้หมุล่ะโตไม่อยู่บาบูลุพระกุรอเมฆก็ผีไล่เตเนาะบาดิฐิเนี่ยเมดาตัตตาดิฐิเนี่ยมีเดตัตตวาดิตีปิยชื่อเสร็จผิดได้ล่ะหรือสรเปเนี่ยโตตัตตาดิฐิเนี่ยมีดาดิฐิอยู่เปไม่อยู่บาบุสรเสร็จมีเดตัตตวาดิตีปิรู้ရှင်ชื่อเสร็จไม่ผิดတော့บุล่ะหรือมีไล่เปลี่ยนเลยตาบาดิฐิตันอุเสดาดิฐิเปกล้วยโตไม่อยู่บาบุโอ้เมียอ๋ออศีกอธรรมตัตตวาดิตีปิยผิดตาตะชู่ไม่ผิดตาตะชู่ล่ะหรือมีไล่เปลี่ยนบีပါဒိဋ္ဌိနဲ့ဧကိသသတ္တာဒိဋ္ဌိနဲ့ဟိုးဒါဒိဋ္ဌိပါပဲကွယ်တို့မယူပါဘူးဆိုတော့မေးရအောင်မဲ့အရှင်ဂေါတမကြုံတုံးမို့လို့ပါတတ္တဝတိသေးပြီးရင်ဖြစ်သည်လည်းမဟုတ်မဖြစ်သည်လည်းမဟုတ်လားလို့မေးလိုက်ပြန်ပြီဟိုးဒါကပါဒိဋ္ဌိနဲ့မေးအမရာဝိခေပါဒိဋ္ဌိပါတဲ့တို့ဟိုးကြည်စမ်းမေးလိုက်တဲ့မေးခွန်းနေစီးပြီးတော့မေးတာမေးခွန်းပဲနှစ်မျိုးရှိပြီเซမျိုးတောင်ရှိပြီเซမျိုးလုံးဖခင်ကလက်ခံရဲ့လားအကုန်လုံးပဲချတာပဲမဟုတ်လားအရှင်ဂေါတမကျွန်ုပ်မေးတာမေးခွန်း10ခုရှိပြီတခုမှလက်မခံဘူးအရှင်ဂေါတမကဘယ်ဒိဋ္ဌိမှမယူဘူးလားလို့သူမေးနေတယ်အဲမယူပါဘူးကွယ်တို့တွေကဒိဋ္ဌိဟုသမျှဟိုဘောဓိပင်နဲ့ရွှေပလင်လုံးကအတိုင်းသောတာပတ္တိမဉဏ်ရကြတဲ့အတိုင်းဒိဋ္ဌိတွေခွာချခဲ့ပြီဘုန်းကြီးတို့တရားဓမ္မတွေလက်တော့တပံဖြစ်တယ်ဆိုရင်ဒီဒိဋ္ဌိတွေအကုန်ခွာမှာပဲအင်းသဘောသိပြီမဟုတ်လားငါဖះကအင်းဘောဓိပင်နဲ့ရွှေပလင်လုံးကတိုင်းသောတပတ္တိမဉဏ်ရကြတဲ့ကတိုင်းဒီဒိဋ္ဌိတွေခွာခဲ့တယ်ပြောတယ်ဩဒီလိုဆိုရင်အရှင်ဂေါတမကဘာဒိဋ္ဌိမှမယူဘူးလို့ဆိုတော့အရှင်ဂေါတမယူတဲ့အယူများသီးတန့်ရှိပါသေးသလားရှိပါတယ်ဩသိပါရစေအရှင်ဂေါတမရဲ့ကြုံတုံးပြောစမ်းပါအရှင်ဂေါရမတို့တီးတန့်ယူတဲ့အယူဘာများလဲမေ့ပြီနော်အေးအဲ့ဒါလို့သိကျင်တော့ကွယ်ခန္ဓာ၅ပါးရှိတယ်ကွယ်ဗါတဲ့တို့အေးအာလုံတကာဓမ္မတို့မှာအကုန်လုံးခန္ဓာ၅ပါးမဟုတ်လားဘသူတွေပါလိမ့်မယ်ယူပေခန္ဓာဝိညာဉ်ခန္ဓာပြညာခန္ဓာသင်္ခါရခန္ဓာဝိညာဉ်နဲ့ခန္ဓာအခုငုတ်တုတ်ထိုင်းပြီးတော့တရားနာနေတာခန္ဓာပဲနှစ်ပါးနဲ့တို့ဟုတ်တယ်ခုအကျံစားပြောကြဆိုဆိုတော့မြင်နေရတာသူ့လည်းမြင်ရကိုယ်လည်းမြင်ရငိုတော့ငုတ်တုတ်ကြီးတွေရရုပ်တရားကြီးတွေမဟုတ်လားခန္ဓာဖွဲ့လို့ရှိရင်ပါခန္ဓာယူပက်ခန္ဓာအကျံစားပေါ့နော်ပြီးတော့ကြာကြာထိုင်းလာရတော့ညောင်းတယ်ညာတယ်ကြိုက်တယ်ခဲတယ်အောင့်တယ်အင့်တယ်မသက်သာဘူးဆိုတဲ့ဥစ္စာဝေဒနာတွေမဟုတ်လားဘာဝေဒနာတွေပါလဲเออขันธ์ภွဲလို့ရှိရဲ့เวรณะขันธ์ไม่ตัดตาဘူးဆိုတော့ဘာเวรณะဒုက္ခเวรณะขันธ์ภွဲတော့เวรณะขันธ์ဘုံကြီးပြောတဲ့ဥစ္စာလေးတွေကိုမှတ်မှတ်လိုက်တာမှတ်သားမှတ်သားလိုက်တယ်ဆိုတော့မှတ်သားတတ်တဲ့သဘောကလေးတွေကပါခန္ဓာသင်ရဲ့ခန္ဓာလုံလဝိရိယနဲ့ခန္ဓာကိုယ်ကြီးမလဲအောင်ထိန်ကိုင်းပြီးတော့မိုးရမတ်တာဖြစ်အောင်ဆိုတော့ဒီထက်မဲ့လုံလဝိရိယတွေပါတာပေါ့တရားနာမယ်ဆိုတဲ့စေရနာတွေသရတရားတွေပါတယ်မဟုတ်လားအဲ့ဓာတွေကပါခန္ဓာသင်္ခါရခန္ဓာဟောတိတတ်တဲ့စိတ်တွေလည်းကိုစီကိုငါမပါကြဘူးလားအဲ့ဓာတွေကပါခန္ဓာဝိညာဉ်နဲ့ခန္ဓာဆိုတော့ခန္ဓာပဲနှစ်ပါးခန္ဓာ၅ပါးထဲမှာအဦးဆုံးဖြစ်တဲ့ရုပ်ခန္ဓာပဲအထင်ကြီးကြီးမြင်နေရတာမဟုတ်လားကြံတဲ့နာမ်ခန္ဓာ၄ပါးကမြင်ရလားမမြင်ရလို့မရှိဘူးများညင်းအောင်မလားမငင်းပါနဲ့လူတိုင်းရှိနေတာအခုညောင်းနေကြိုက်တယ်ခဲတယ်အောင့်နေအင့်တယ်ဟာမြင်ရလားမမြင်ရပါမယ်လို့ကူရှိနေတယ်မဟုတ်လားလူတိုင်းသိနေတာရှိနေတာပဲရှိတော့လည်းရှိပါတယ်တို့မြင်ရလားမမြင်ပါဘာလို့မမြင်ရနန္တရားမို့လို့မမြင်ရတာပါ
ที่เราชีเราชีบาได้ป้องไล่ลุยเสียงขานาเป็นหน้าบ้าแต่ชีเดียดยาด้วยมูลาเขาเด็ดที่ขานางาบาชีเดกเวเอริขานางาบาหามันเมียบุกเวที่อุตสาห์กูดีดีจ้าจ้าใส่บิดอจีเมสวยงามแน่จีลุยเสียงมันเมียดาดีกูด้วยในเดโน่โยจีเจนจีโยเดียหาดีเงี้ยนี่มาลาพ่อเปียนเปียงด้วยนี่ดละเขาเปลี่ยนเปลี่ยนเรื่องนี่เด้อตมาที่ไม่ชีดูแต่มันมีอะพิจิตรเลยตมาที่ทูทองพี่ตัวเนี่ยแน่จริงดียุติยาเดียเสกการด้วยมากรวยอันยาจีเปลี่ยนด้วยพ่อเปลี่ยนนี่เด้อผู้วิรณาจีเจนจีวิรณาเดียดีเงี้ยนี่ละละพ่อเปลี่ยนเปลี่ยนเรื่องนี่ละละติญญาจีเจนจีติญญาเดียดีเงี้ยนี่ละพ่อเปลี่ยนเปลี่ยนเรื่องนี่ละติงคาราจีเจนจีติงคาราเดียเงี้ยนี่ละพ่อเปลี่ยนเปลี่ยนเรื่องละเสยจีเจนจีเสยเดียงยิ่งเนี่ยมันละพ่อเปลี่ยนเปลี่ยนเรื่องนี่ดล่ะแต่เพียงขันนางาบาลูพ่อเปลี่ยนเปลี่ยนเรื่องนี่ดล่ะขันนางาบาลูพ่อเปลี่ยนเปลี่ยนเรื่องนี่ดล่ะเอตากูตีอังลูยาเดอยู่ห่างอาพยาเยอยู่โอเคเนาะขันนางาบาพ่อเปลี่ยนเปลี่ยนเรื่องปีดอนี่ดล่ะตีอังลูยาเดอยู่บดูอยู่พยาเยอยู่โอ้ถ้าจังพงศ์ยูดูดีกับเปลี่ยนเปลี่ยนนี่แต่การเด็กมาด้วยอภิเษกมีอังชูซามบาอภิเษกมีอังจีซามบาสระบดูอยู่กับอังโลไตตัวนารุพยายามอยู่กับอังโลไตตัวนี่ได้เฮ้อภิเษกคลีดามีมีส่วนงาตานามาขอพยายามอยู่กับบีเปลี่ยนอย่างไรบ่เขาได้อภิเษกคลีดามีเนี่ยสระบดูอยู่พยายามอยู่พยากรมีจีก้าเอ็ดอาเปลี่ยนขันนางาบาสีเด็กเวขันนางาบาดบาบาปมาใส่ปีโดจีซังมันมีเป็นเปียงเล็บพิบเย่ปีโดนิราดีกูมีองจีอาเดอยู่ฮะงาพยาเย่อยู่ติลูเปียวเลยพงศ์ยิ่งดูเสวยยิ่งเนี่ยเปียวเมสุยเป็นกวดเทมดูนี่กวดเทมขันนางาบาสระเป็นกวดเทมนี่กวดเทมมาลีโอตุ๊ดดันสกุลเนี่ยเปียวดอเวียนนายโยตาลายระนาพัตตาเวรณาอภิธรรมสักลุงเนี่ยเสียเปล่าเลยสิยังอยู่แบกขันดาเวรณะขันดาติญญะขันดาติงการะขันดาปัญญาเนขันดาขันธ์5บาหมดล่ะทีတော့ขันธ์5บาကြီးอ่ะเบ่กွယ်แท้มาတော့နှဲ့กွယ်แท้มาဘုန်းကြီးတို့တွေပဋိစ္စသမုပ္ပါဒ်သဘောအရာလဲပြီးတော့နေတာเบ่กွယ်แท้မတော့နှဲ့กွယ်แท้အဲ့ဒီနှဲ့กွယ်แท้มาရှိတဲ့ขันธ์5บาတဘာဘာအပေါ်မှာအဖြစ်အပျက်တွေကိုမြင်အောင်ရှုနိုင်တဲ့အယူဘု து အယူพญาเยอายุอ๋อโกรอายุอ่ะเอ้ดโลโกเอ้ดโลอภิเษกดีโกเมียนอองจี้อ่ะတော့โกรอบาอโจฉี่တော့ปุญนาจี้กะบาอโจฉี่တော့လို့ဒီလိုမေ့နေတယ်เนาะอ๋อปะပင်စာတရားချုပ်ချင်းအโจฉี่တယ်ဘာတယ်တော့ปะပင်စာတရားချုပ်ချင်းအโจฉี่တယ်ကွယ်ปะပင်စာတရားဆိုတာဘယ်နှပါးရှိတယ်ကြာဘူးတော့သုံးပါးဘသူတွေများပါလဲဟုတ်တယ်တဏှာမာနာဒိဋ္ဌိအဲ့ဒီပပင်စာတရားတွေချုပ်ငိမ့်ကုန်တယ်ကွယ်ဟုတ်ကဲ့နော်ဟောတဏှာမာနာဒိဋ္ဌိခန္ဓာ၅ပါးတပါးပါအပေါ်မှာအဖြစ်အပျက်တွေမြင်ပြီးတော့နေတဲ့ဆိုရင်ပပင်စာတရားတွေချုပ်ငိမ့်ခြင်းအကျိုးရှိတယ်ဟုတ်တယ်ဟုတ်တယ်ကဲဘယ်လိုချုပ်ငိမ့်တယ်လဲချုပ်ငိမ့်ပုံချုပ်ငိမ့်နည်းပြောကြအောင်စို့နှစ်ွက်แท้ကခန္ဓာပဲနှစ်ပါးဟုတ်တယ်ခန္ဓာ၅ပါးယူပဲခန္ဓာနဲ့ခန္ဓာသိညက်ခန္ဓာသိပါရဲ့ခန္ဓာဝိညာဉ်နဲ့ခန္ဓာခန္ဓာပဲနှစ်ပါးအဲ့ဒီแท้ကတဘာဘာကြဲ့ရတာရှုပါနော်ကဲအဦးဆုံးရုပ်ပဲရှုတယ်ပြောကြပါဆိုယူပဲခန္ဓာကိုပဲရှုတယ်ဆိုပါတော့နော်ยุติยาก็ชุขันญาณ5บาก็ชุญาณยุติยาก็ชุขันญาณ5บาก็ชุญาณติโลชุပြီးတော့ตมะติထူတောင်းပြီးတော့ကြည့်တဲ့အခါကျတော့ยุติยาတွေကတည်ငြိမ်နေမလားဖြစ်ပြက်ပြောင်းလဲနေမလားဖြစ်ပြက်ပြောင်းလဲနေတာတွေကိုမြင်ရမယ်ဖြစ်ပြက်ပြောင်းလဲနေတာတွေကိုမြင်လာပါမယ်ဟုတ်ကဲ့เนาะအေးမြင်နေတာကဘယ်သူကမြင်တာတော့ညာကမြင်တာညာဆိုတာမက်မဟုတ်လားแม่เป้แม่ก็มีณีเดอมีขันธ์ก็เป็นตัวยุทธยามีอองจี้ดาก็ญานเตยาဟုတ်แก่ล่ะဟုတ်แก่ไอ้ตัวจี้ပြီးတော့ณีတော့มีแต่ญานนี่ก็เบ่ปอมาผิดตาတော့ภัตตยวุฒิปอมาဟုတ်แก่
พงยี่ดอยินใจเดมาปงเยสีกันด้วยกลิชิบาเดเดทีด้วยเนมาด้วยกลิดีอ่อนนี่ละทีด้วยกลิดีทูจีเมื่อส่วนเดลส่งกันยาชิบาเดเดเอริเทมาฮาริยาวุตุยุดีเบียนนันนี่บาเดอาทิตย์นี้เนี่ยพี่บีส่วนเอริฮาริยาวุตุยุมามีพี่พี่เดลุสุบาเดทีดอพี่เบียนแม่พี่เบียนแม่ส่วนอุสาลีดีมีนี่เดียงอ่ะเบบอมาพี่เดฮาริยาวุตุบอมาพี่บาเดฮ่อเอ็ดลูพี่เบี้ยแม่พี่เบี้ยแม่เนี่ยพี่เบี้ยคลีดีกูเนี่ยเนี่ยมีนบิดอหนีได้ไข่ดีปกกูตันตันลูจินดัดเดลอบะตนาลาลุไม่อยากกูลอบะตนาลูจินดัดตาลีลายแล้วฮาริยาวุฒุบอมาลายามาฮาริยาวุฒุบอมาลายามาลอบะตนาสระยูลานังละนันเดียมีเนี่ยยังอากอยูลานังละนันเดียลาลุชิเอ็มเบบอมาลาฮาริยาวุฒุบอมาลาเมสระตะเชิงเนี่ยอ๋อนันเดียดูมีดินนักบุญพิยุสิดละไม่ใช่บุตรเลสิตาพิลุยารามูละทีเดียวชูการตะคุบมาชูยามยานเนี่ยพิบเยมเพพิบเยมเพพิบเยมเมียนเนี่ยงาฮาริยาวุฒุบมาตะคุบิตะคุตะคุบิตะคุพิเนี่ยเนาะเอ็ดีลุพิเตเชิงลอบาตนาดีปกุตันนันเวนลุยายละพาลุรุสระดูเวนเมเนียบดูกาเวนอูเนลุเลยဟုတ်တယ်ညာကဥနေလို့မက်ကဥနေလို့မဟုတ်လားဒီတော့မက်ကလည်းနန္တရားဝင်မဲ့တတာကလည်းနန္တရားအဲနှခုဘူးကြီးပြိုင်းဖြစ်လို့ရှိသလားမရှိပါဘူးပြိုင်းဖြစ်လို့ရရဲ့လားမရဘူးဒီနေ့အဖြစ်ဟောသူကမအားဘူးနေရာမအားတဲ့အတွက်လောဘတဏဝင်လို့ရလားတဏမဝင်မရလို့ရှင်တဏရဲ့လက်အောက်ခံမာနကောဝင်လို့ရမလားအဲသူရဲ့လက်အောက်ခံဒိဋ္ဌိကောဝင်လို့ရမလားตนามานาเดชที่สุดปั๊บเป็นสัตยาที่วนลุไม่ยาราบ่เมตรุเมียวนลุยาลุชิยฮอตนาดาวนลุละยาลุชิยตนาปิลุชิยตุละขันธาลุชิยปูยจี้เดตนาอุปาทานผิดล่ะมาเออุปาทานละขันธาลุชิยอุปาทาจองกามบวชที่อ๋องยกตัวแม่หมูล่ะตนาอุปาทานกามบวชที่ဥษาฤกูตันตันกูเย็นในနှလုံးแท้ยောက်ล่ะเด้ส่วนก้าวเนตยาฤล่ะไม่ก้าวเนตยาฤล่ะသူတို့တည်းကအကျိုးတွေလားအကြောင်းတွေလားမကောင်းပါဘူးအဲမကောင်းတဲ့အကြောင်းတွေဆိုတော့သစ္စာဖွဲ့ဘာသစ္စာသမုဒိယသစ္စာဒါဖြင့်တဏှာဥပါဒံကာမဘဝဆိုတာသမုဒိယသစ္စာတွေပေါ့အဲဒါလို့သာရှုပြီးတော့နေတဲ့အခိုက်ဒီပုဂ္ဂိုလ်တန်တန်သမုဒိယသစ္စာတွေမလာဘူးပေါ့အဲဒီသမုဒိယသစ္စာတွေကောင်းဆောင်တဏှာမဟုတ်လားအဲတဏှာသာလာတယ်ဆိုရင်သူ့လက်အောက်ရာမာနာဒိဋ္ဌိပါတယ်မဟုတ်လားတဏ္ဏမာနာဒိဋ္ဌိအေတဏမာနာဒိဋ္ဌိကဘာတရားပပင်္စတရားပပင်္စတရားရဲ့အတိပေကချဲ့တတ်တယ်တရားဘာကိုချဲ့တတ်တန်တရားကိုချဲ့တတ်တယ်တရားတွေဒီလိုသာအဖြစ်ပြက်မြင်အောင်ရှုနေလို့ရှင်တန်တရားချဲ့တတ်တယ်တရားတွေလာသေးလားမလာတော့ဘူးချုပ်ပြောက်ကုန်တယ်ဖြစ်ပြက်မဲ့ဖြစ်ပြက်မဲ့ဖြစ်ပြက်မဲ့နဲ့ဒုတိယအကွက်ထဲအဖြစ်ပြက်သာမြင်နေလို့ရတော့ဒီအချိန်မှာတတိယအကွက်ထဲကတဏ္ဏလာအောင်မလားတဏ္ဏမလာလို့ရှင်ဥပါဒံလဲမလာပါဘူး။ကာမဘဝလဲမလာပါဘူး။ဒါဖြင့်တတ္တယအကွက်ကဥစ္စာတွေမလာအောင်ချုပ်ငိမ့်အောင်ယုတ်သိမ့်အောင်လောက်တာမဟုတ်လား။မလာပါဘူး။အေးအဲ့ဒါတွေယုတ်သိမ့်အောင်မလုပ်လို့တော့ဆက်ဆက်ပွားလို့ရှိရင်ဒီတရားတွေသာယင်းနဲ့နှလုံးနဲ့လှောင်ထားရင်သိတဲ့အခါကာမဘဝပစ္စယဇာတိနောက်ထဇာတိပစ္စယဇာတိပဋိစ္စသမုပ္ပါဒ်ကြီးပတ်တယ်မဟုတ်လား။ခုတော့ပတ်မဲ့တရားတွေကိုရှေ့ဆက်မပတ်အောင်ဒီမှာစီဖြတ်တာမဟုတ်လားဒုတိယအကွက်ကနေပြီးတော့တတိယအကွက်မကူးအောင်လုပ်တာမဟုတ်လားမကူးအောင်ဘယ်လိုလုပ်တယ်ဖြည့်ပြည့်ရှုတယ်ဘယ်လိုတဲ့ဖြည့်ပြည့်ရှုတာဟုတ်တယ်ဒါပဲဘုန်းကြီးတို့တွေ့ပြီခိုးတော့ကဒီလိုလဲမသိလို့ရှုလဲမရှုတတ်လို့ဟောတနေ့ကိုများစွာတနေ့တနေ့မှာတဏှာဥပါဒံကာမဘဝလူကျင်တယ်ဆွဲလန်းတယ်အာထုတ်တယ်လူကျင်တယ်ဆွဲလန်းတယ်အာထုတ်တယ်ဒါတွေတနေ့အချိန်ပေါင်းများစွာဖြစ်တာမဟုတ်လားအဲဥပါဒံကာမဘဝရောက်လို့ရှိရင်ချုပ်တော့ချုပ်ပြောက်တာပါပဲချုပ်ပြောက်ပေမဲ့လူဓာတ်တ္တိတွေခြံရက်ပြီးမှချုပ်ပြောက်တာတဲ့ဟင်အဲ့ဒီလူတွေဓာတ်တ္တိချုပ်ပြောက်ချုပ်ပြောက်ပြီးတော့သွားပေမဲ့လူတ္တိတွေခြံရက်တော့ဒီတ္တိတွေကြောင့်ကာမဘဝပစ္စယဇာတိဇာတိပစ္စယသရမရဏဒုက္ခပရိဒေဝဒုက္ခဒေါမနတာဥပါယတာပူဆွေငိုကြွေးဒုက္ခပရိဒေဝမိတောက်ဒုက္ခရောက်ဒီလိုမဟုတ်လားအဲ့ဒါတည်းကကုသူတွေလားအကုသူတွေလားအကုသူမှဆိုရင်အကုသူတဲ့မောဟစေတသိက်ပါနေကြပေါ့မောဟဆိုတာတခြားမဟုတ်ဘူးတိအွက်ထဲကအဝိဇ္ဇာပဲမဟုတ်လား
โอ้อวิชชาရှိတယ်ဆိုရင်မသိမိုင်မဲ့မှုကြောင့်อวิชชาကြောင့်ဘာဖြစ်ဦးမလဲပြန်လဲပြန်နေမဟုတ်လားအဲ့ဒီနီးအပြင်ဒီသဘောပဲဘဝတန်တရာကြီးတဲ့ဘုန်းကြီးတို့တတွေ့ဒကာဓမ္မတို့တတွေ့ဒီစက်ဝိုင်းကြီးတွေကမထွက်နိုင်အောင်ဖြစ်နေတာအဲထွက်ပေါက်လဲမသိခဲ့ဘူးဟိုးဟိုတော့ငါတော့မသိခဲ့လို့ထားပါတော့အခုဒီတရားတွေသိနေပြီဖရာကိုရောမြတ်ကြီးဟောတော်မူတဲ့တရားတွေကိုမဟုတ်ဘူးဆရာတော်ဖရာကြီးကဘုန်းကြီးတို့ဒကာဓမ္မတွေနားလည်အောင်အရသုံးစကားနဲ့ရှင်းပြနေပြီမဟုတ်လားရှင်းပြနေတဲ့အတွက်လဲပုံလဲသိရပြီလဲတာကိုရအောင်လုံနီးလဲသိရပြီမဟုတ်လားဟုတ်တယ်အဲ့ဒီနီးတိုင်းအခုသိပြီဆိုတော့ရှေ့ဆက်မပတ်စီနဲ့ပေါ့မပတ်အောင်ဆိုရရမယ်မဟုတ်လားရတယ်ဆိုတာဘယ်လိုလုပ်မယ်ဖြည့်ပြည့်ရှူတာဘယ်လိုတဲ့ဖြည့်ပြည့်ရှူတာတစ်ခုခုပေါ်ရှူတော့ကဲဖြည့်ပြည့်သားမြင်ပြီးတော့နေတဲ့ပုံကိုတန်တန်လောဘတဏှာလာရဲ့လားတဏှာလာလို့မလာလို့ရှိရင်တဏှာရဲ့လက်အောက်ခံမာနတို့ဒိဋ္ဌိတို့ကလာအောင်မလားမလာပါဘူးဒါလို့ဆိုရင်တဏှာမာနဒိဋ္ဌိပပင်စာတရားတွေလာသေးလားမလာပါဘူးဒါကြောင့်ဘုရားကိုယ်တော်မြတ်ကြီးကပြောတာကိုခန္ဓာ၅ပါးတစ်ပါးပါးရဲ့အဖြစ်အပျက်ကိုမြင်အောင်ရှုပြီးတော့နေနိုင်လို့ရှိရင်ပပင်စာတရားချုပ်ခြင်းအကျိုးရှိတယ်ကွမလာပါဘူးချုပ်ပုံချုပ်နည်းပြောအောင်မယ်ဆိုပြီးတော့အခုလို့ချုပ်ပုံချုပ်နည်းတွေလည်းဘုရားကိုယ်တော်မြတ်ကြီးကဟောတယ်ပုံနာကြီးကနာမလဲပါဘူးနာမလဲပါဘူးဖရာကိုတော်မြတ်ကြီးဖြင့်ပြောလိုက်ရတာမောတကောပဲကိုတော်ဥစ္စာတဲ့ပပင်စာတရားချုပ်ခြင်းအကျိုးရှိတယ်လို့ပြောတယ်အဲ့ဒီပပင်စာချုပ်တဲ့ပုဂ္ဂိုလ်ဘယ်သွားတယ်လဲတဲ့ပပင်စာချုပ်တဲ့ပုဂ္ဂိုလ်ဟော तू ကပုဂ္ဂိုလ်အောင့်မေ့နေတာနော်ဟင်မမေ့နဲ့ကွဲ့ပေသွားတယ်လို့မေးဖို့မဟုတ်ပါဘူးမေးမယ်ကိုတော့အဲ့ဒီပပင်စာချုပ်တဲ့ပုဂ္ဂိုလ်ပေသွားတယ်ဆိုတဲ့အမေးကဆက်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 သွားတဲ့အတိတ်ပဲနဲ့မေးတာမဟုတ်လားဘာဒိဋ္ဌိသားနဲ့မေးမမေးနဲ့ကွယ်မေးဖို့မရှိဘူးမေးမယ်ကိုတော့ပပင်စာချုပ်တဲ့ပုဂ္ဂိုလ်ဘယ်မှမသွားဘူးလားဘာဒိဋ္ဌိနဲ့မေးဒိဋ္ဌိအမေးပဲကွယ်မမေးပါနဲ့မေးမယ်ကိုတော့ပပင်စာချုပ်တဲ့ပုဂ္ဂိုလ်သွားတာတချို့မသွားတာတချို့လားပါဒိဋ္ဌိနဲ့တော့ဧကိစ္စသတ္တရာဒိဋ္ဌိနဲ့မေးတာမမေးပါနဲ့ဆိုမေးရအောင်မယ်ကိုရောအဲ့ဒီပပိစာချုပ်တဲ့ပုဂ္ဂိုလ်သွားသည်လည်းမဟုတ်မသွားသည်လည်းမဟုတ်လားမေးပြန်နဲ့နော်ပါဒိဋ္ဌိနဲ့မေးအမရာဝိခေပါဒိဋ္ဌိတယ်လားအေး तू ကပုဂ္ဂိုလ်လို့အောင့်မေ့နေတာမဟုတ်လားမင်းကပုဂ္ဂိုလ်ထင်တာကိုကွဲ့ပုဂ္ဂိုလ်မဟုတ်ပါဘူးကွအဲ့ဒါမေးဖို့မဟုတ်ဘူးတပည့်တော်နားမလဲဘူးကိုရောအရင်တခါလဲမေးခွန်း၁၀ခုမေးတယ်အရှင်ဘုရားကပယ်ချတယ်အခုမေးခွန်း၄ခုမေးပြန်တော့လဲအကုန်လုံးပယ်ချတယ်ကျုပ်တော့ညံတုံးသွားပြီဗျာမေးစရာလဲကုန်သွားပြီကုံသွားပြီဣဋ္ဌဟံဘောဂောဓမအညာနာမပါတိန်တံမောဟမပါတိန်ညံတုံသွားပြီဗျာတုံရမှာဘောကွဲ့မင်းကအကြောင်းအကျိုးမှနားမလဲပဲနဲ့အကြောင်းအကျိုးညံရတဲ့သူမှနားလဲလို့ဖြစ်တာအကြောင်းအကျိုးညံရစေတာကပဋိစ္စသမုပ္ပါမဟုတ်လားပဋိစ္စသမုပ္ပါတော်ဒုဒ္ဒတောဒုရဏုဘောတော်တန်တော်ပဏိတော်အတ္တကဝေသရောနိပုဏောပန္တိတဝေရဏီယောပဋိစ္စသမုပ္ပါစရာသိဖို့မလွယ်ဘူးအမြင်ခက်တယ်အသိခက်တယ်သိမ်မွေ့တယ်နည်းနည်းတယ်ပညာရှိတို့သာသိနိုင်တယ်မင်းကအဲ့ဓာဒီမှလိလာပြီးသားမဟုတ်ဖဲနဲ့ဘယ်နာလဲလိမ့်မလဲခုဘုန်းကြီးတို့တရားဓမ္မတွေကတော့နေ့စဉ်နေ့စဉ်ဒီသဘောတရားတွေသင်ကြားထားတာမဟုတ်လို့နားလဲတာခုနှစ်အကွက်ထဲခန္ဓာ၅ပါးထဲကတစ်ပါးပါအပေါ်မှာအဖြစ်ပြက်တာမြင်အောင်ရှုနေတယ်ဆိုရင်တတ္တရာအကွက်မကူဘူးဆိုတာသဘောပေါက်တယ်အကြောင်းကြောင့်အကျိုးဖြစ်အကြောင်းကြောင့်အကျိုးဖြစ်တယ်ဆိုတော့တစ်အကွက်ထဲကဥစ္စာတိအကြောင်းတရားတွေအပေါ်မှာအဖြစ်ပြက်တွေမြင်အောင်လှုပ်ထားတယ်ဆိုတော့ဟောတစ်ခုခုအပေါ်မှာအဖြစ်ပြက်တွေမြင်နေတယ်ဆိုတော့ဖြစ်ပြက်နေတာတွေကဘာသစ္စာဒုက္ခသစ္စာမြင်တဲ့ညာကဘာသစ္စာအဲ့ဒီမကသစ္စာကဟရိယဝတ္ထုပေါ်မှာပေါ်တယ်လို့ပြောထားတာဒီတော့အဲ့ဒီအချိန်မှာဒီပုဂ္ဂိုလ်တန်တန်တတ္တယအကွက်ကလောဘတဏှာလာအောင်မလားမှန်ပါဘူးဗျာစာရှိလို့စာထောက်ပြတာပါဆက်ဝိုင်းကြီးမရှိဘူးဆိုရင်ဒီခန္ဓာကိုယ်ကြီးကဆက်ဝိုင်းကြီးထားပေါ့
ญาณเนี่ยอภิเพ็ดดีอภิเพ็ดดีมีนี่แหละไข่มาดีปู่โกตันตันโลภตนาลาเยล่ะตนามามะละเบ้เนี่ยมานะดิฐิโกลาอู้มะล่ะเอ้ดิโลตบอปอกตวยเด้พ่อนี้โดดกาดกมาทีတော့ปุญญาจีอ่ะပြောเด้ขันธ์5บาตบาบาอบอมาอภิเพ็ดมีอ๋อชูတော့ปัปปินสาเตียฉุบชิงจุชื่อเด้ลูกพญาก็ပြောเด้มุล่ะเอราโกปัปปินสาฉุบแต่ปู่โกเบยตวาตะเลเบยมาไม่ตวาบูล่ะตวาดาตะชูไม่ตวาดาตะชูล่ะไม่ตวาดีแลไม่หู้ตวาดีแลไม่หู้ล่ะช่องมีนี่แหละมะหู้ล่ะเอลูมีบ่ไม่สิบาบูกั่วฮ้อปัปปินสาเตียฉุบเด้สุดาตะเกเรอวุฒิฉุบตวาดะหลูပြောจินပြောบ่เบยปัปปินสาเตียเยข้องซองตะนาหาวุอาภิญပြောเยบาวุฒิตกิเลสาวุฒิแท้อดุรุหมุล่ะอเวสาเยตะนาเยอุปาทานเยดี3မျိုးอ่ะบาวุฒิตกิเลสาไอ้ตะนาฉุบเด้สุดาบาวุฒิฉุบตากิเลสาเอตะนาฉุบเด้ဆိုရင်อุปาทานแลปาตวาดะหมุล่ะเออตนาเนี่ยอุปาทานก็บาวุฒิปาเลยกิเลสาวุกิเลสาวุติฉุบได้ဆိုရင်โหဘက်ကกามဘဝဆိုတာบาวุฒิปาเลยกามဝတွဲပဲလှမ်းပြီးတော့ကြီးတော့ဘယ်နဲ့တော့กามဝဟုတ်တယ်မဟုတ်လားกิเลสาวุตนาเนี่ยอุปาทานฉุบတော့ဟောกามဘဝလည်းฉุบတယ်ဆိုတော့บาวุฒิปาฉุบกามဝပါฉุบတယ်ตนาเนี่ยอุปาทานก็บาวุฒิกิเลสาวุกามဘဝကบาวุฒิဒါပြန်ကိလေသာကိုလည်းချုပ်တယ်ကာမကိုလည်းချုပ်တယ်အဲ့ဒီအကြောင်းတရားတွေချုပ်တယ်ဆိုရင်သူတို့ကြောင့်ဖြစ်ရတဲ့ဇာတိဆိုတဲ့အကျိုးတရားပေါ်အောင်မလားပေါ်ပါဘူးဗျာဇာတိဆိုတဲ့ခန္ဓာ၅ပါးကြီးပေါ်ပေါက်မှုမလာတော့ဘူးပေါ့မလားလို့ရှိရင်ဇရာဆိုတဲ့အူရမှုရောရှိအောင်မလားမရှိပါဘူးမရဏဆိုတဲ့တေရမှုရောရှိအောင်မလားမရှိပါဘူးအဲ့ဒါတွေကဒီ၃ခွက်ထဲကအကြောင်းတရားတွေကြောင့်ဖြစ်ရတဲ့အကျိုးတရားတွေဆိုတယ်မဟုတ်လားဘာသစ္စာတွေဒုက္ခသစ္စာတွေအကျိုးတရားတွေဆိုတော့ဇာတိတို့ဇရာမရဏတို့ကဘာဝုတ်တွေပါလေဝိပါကဝုတ်ဒီလိုဆိုရင်တဏှာဥပါဒံတို့ကဘာဝုတ်ဣလေသာဝုတ်ကမ္မဘဝကဘာဝုတ်ကမ္မဝုတ်ဇာတိဇရာမရဏတို့ကဘာဝုတ်ဝုတ်တွေချုပ်တာပေါ့နော်ဣလေသာဝုတ်ကမ္မဝုတ်ဝိပါကဝုတ်ဓာတ်တွေချုပ်ပြောက်ကုန်တယ်လို့သာဆိုခြင်းဆိုဖို့ပဲပပင်းစားတရားချုပ်တဲ့ပုဂ္ဂိုလ်ဘယ်သွားတယ်လဲဘယ်မှမသွားဘူးလားတွေပြောလို့ရလားမရဘူးဘာတွေချုပ်သွားဝတ်တွေချုပ်သွားတယ်လို့သာပြောလို့ရတာပေါ့နှစ်ကွက်ထဲကခန္ဓာ၅ပါးတစ်ပါးပါအပေါ်မှာညံနဲ့ဖြစ်ပျက်သေးတာမြင်အောင်ရှုလို့ရှိရင်ဘာဝတ်တွေချုပ်တော့ဣလေသာဝတ်ချုပ်တယ်တဏှာတို့ဥပါဒံတို့ချုပ်တယ်ဆိုရင်သူတို့နဲ့တွဲပဲဖြစ်တဲ့အဝိဇ္ဇာကောပါမသွားဘူးလားဟုတ်ပါဘူးဟိုကာမဘဝချုပ်တယ်ဆိုရင်သူနဲ့တွဲပဲဖြစ်တဲ့သင်္ခါရကောမပါဘူးလားအဲဒီအကြောင်းတရားဝတ်တွေချုပ်တဲ့ဆိုရင်ဇာတိဇရာမရဏဆိုတဲ့အကျိုးတရားဝိပါကဝတ်ကိုပါမသွားဘူးလားပါပါဘုရားဇာတိဇရာမရဏလို့ပြောလိုက်လို့ရှင်နှစ်ကွက်ထဲကဝိညာဏံယုတ်တလယရဏဖာတာဝေဒနာအကြောင်းနေလားအကျိုးတွေလားအကျိုးတွေသူတို့တည်းပါပါမသွားဘူးလားပါပါဒါဖြင့်ဒီဇက်ဝိုင်းကြီးတဝိုင်းလုံး12ပါးလုံးဝတ်အားဖြင့်ပြောမယ်ဆိုရင်ဝတ်ပဲ2မျိုးသုံးမျိုးဘာဝတ်တွေပါလဲကိလေသာဝကာမဝဝိပါကဝအဲ့ဒီဝတ်တွေချုပ်ပြောက်သွားတယ်ဒါပြောခြင်းပြောဖို့ပဲကွမင်းမေးတာကပုံကိုလို့ထင်းနေတာပဲနဲ့ပပင်စာပုံကိုဘယ်သွားတယ်လဲချုပ်တဲ့ပုံကိုဘယ်သွားတယ်လဲဘယ်မှမသွားဘူးလားသွားတာတချို့မသွားတာတချို့လားမသွားသည်လည်းမဟုတ်သွားသည်လည်းမဟုတ်လားရှောင်းမေးနေတာအဲ့ဒီဟာမေးဖို့ကိုမရှိဘူးကွအဲ့ဒါပြောတာလဲသူသဘောမပေါက်ဘူးပေါ့ဟုတ်တယ်ဝတ်တွေလဲနေတာမဟုတ်လားဘုန်းကြီးတို့လေဟောတဏှာဥပါဒံအဝိဇ္ဇာဒီသုံးမျိုးကဘာဝကိလေသာဝဟုတ်တယ်မဟုတ်လားကာမဘဝဆိုတဲ့ဥစ္စာကံတရားသူနဲ့တွေ့ဘက်ကဘာတို့သင်္ခါရဘာဝတွေပါလဲကာမဝကိလေသာဝနဲ့ကာမဝကမျိုးစေ့နဲ့တူတာပေါ့ကိလေသာဝနဲ့ကာမဝတွေကမျိုးစေ့နဲ့တူတယ်သူတို့ကြောင့်ဖြစ်ရတဲ့ဝိပါကဝတ်တွေကအပင်နဲ့တူတယ်ကိလေသာဝတ်နဲ့ကာမဝတ်ကမျိုးစေ့နဲ့တူတယ်သူတို့ကြောင့်ဖြစ်ရတဲ့ဝိပါကဝတ်တွေကအပင်နဲ့တူတယ်ဒါကြောင့်ဟိုလူပြောတာအဝိဇ္ဇာနဲ့တဏှာအယဉ်ခံဥပါဒံကံကြောင့်ယုတ်နံပေါ်လို့ဆိုသမဟုတ်လားဟိုကအဝိဇ္ဇာရဲ့တဏှာရဲ့ဥပါဒံရဲ့ကိလေသာဝတ်မဟုတ်လားပြီးတော့ကံရဲ့လို့ဆိုတော့သူ့ပြောလိုက်လို့ရှိရင်သင်္ခါရလည်းပါမှာပေါ့အဲ့ဒါတွေကအကြောင်းတရားတွေဆိုတော့မျိုးစေ့တွေမဟုတ်လား
อเวสานเนตนาอะยังขันอุบาทังกันยาวยุนาบอเนี่ยกว่าจีอ่ะยุเนนาขันธ์5บาอเป็นนี้เนี่ยไม่ดูเลยล่ะอเวสานเนตนาอะยังขันอุบาทังกันยาวยุนาบอยุนาญีอ่ะบาเนี่ยดูอเป็นนี้เนี่ยดูအဲ့ဒီအပင်ကြီးကဒီတိုင်းမနေဘူးတဏှာဥပါဒံကာမဘဝမျိုးစည်တွေပေါက်ပွားတယ်အပင်ကြီးကနေပြီးတော့မျိုးစည်တွေပေါက်ပွားတယ်အပင်ကြီးကနေပြီးတော့မျိုးစည်တွေပေါက်ပွားတယ်ဟဲ့ဒီမှာဟဲ့ဒီပါတဲ့တော့ဒီလင်္ကာမှာလေအဝိဇ္ဇာနှင့်တဏှာအယင်ခံဥပါဒံတန်ကြောက်ယုံနာဘောပါတဲ့အဝိဇ္ဇာနှင့်တဏှာအယင်ခံဥပါဒံကံကြောင့်ယုံနာဘောဒီမှာထောက်မယ်ဆိုရင်အဝိဇ္ဇာနှင့်တဏှာအယင်ခံဥပါဒံကံကြောင့်ယုံနာဘောယုံနာဘောတာအပင်ကြီးမဟုတ်လားအပင်ကနေပြီးတော့မျိုးစည်တွေမပေါက်ပွားဘူးလားတဏှာဥပါဒံကာမဘောကမျိုးတွေမဟုတ်လားဒီမျိုးတွေရှိလို့ရင်ဟိုဘက်ဇာတိဆိုတဲ့အပင်မပေါက်ပေဘူးလားအဲဇာတိသရမရဏဒီအပင်ကြီးအိုးသွားတယ်အပင်ကြီးသေးသွားတယ်မဟုတ်လားအဲ့ဒီအပင်ကြီးတိုင်ပြီးတာမဟုတ်ဘူးဟိုဘက်တကမျိုးတွေထပ်ပေါက်သွားပြန်တယ်မျိုးကနေပြီးတော့အပင်ကနေပြီးတော့မျိုးကနေပြီးတော့အပင်ကနေပြီးတော့မျိုးကနေပြီးတော့အပင်ဒီလိုကြီးအမြင်မပြတ်အောင်လဲတာမဟုတ်လားအဝိဇ္ဇာနှင့်တဏှာအယင်ခံဥပါဒံကံကြောင့်ယုံနာဘောအပင်မမျိုးမအပင်မမျိုးမအပင်မမျိုးမအပင်ဟုတ်ကဲ့မဟုတ်လားအမြင်မပြဆက်ဆက်သီဟာကံကြောင့်နံယုတ်ကြောင့်ကံကြောင့်နံယုတ်ကြောင့်ကံကြောင့်နံယုတ်ကြောင့်ကံအဖန်ပန်ဖြစ်ပြန်နီးအလျောဟုတ်တယ်မဟုတ်လားလင်္ကာမှာပါတယ်မဟုတ်လားအဝိဇ္ဇာနှင့်တဏှာအယင်ခံဥပါဒံကံကြောင့်ယုံနာဘောအပင်မှမျိုးမှအပင်မြင်မပြဆက်စားသီဟံကံကြောင့်နံယုတ်ကြောင့်ကံအဖန်ပန်ဖြစ်ပြန်နီးအလျောအဲ့ဒီလူတွေဖြည့်ပြီးတော့နေအောင်မြမတို့သကြတို့ဖရာတို့ကဖန်ဆင်းထားတာလားမဟုတ်ပါဘူးတဲ့ဟောမြမသကြစသည်များကထင်ရှားပြုပြင်စီရင်ဖန်ဆင်းအကြောင်းရင်းကြောင်းလူနာများစွာသတ္တဝါတို့ဖြစ်လာရမှုမဟုတ်ဟုညာဖြင့်ရှု၍မျောပြမတို့တရားတို့ဖရာတို့ကဖန်ဆင်းတာမဟုတ်ပါဘူးအကြောင်းကြောင့်အကျိုးဖြစ်အကြောင်းကြောင့်ဒီလိုဖြစ်နေခြင်းမျှပဲကွယ်မင်းကပုပ်ကိုယ်တော်အောင်မြင်နေတာအကြောင်းကြောင့်အကျိုးဖြစ်အေးအကြောင်းတရားတွေရှိတော့အကျိုးတရားတွေပေါက်ပွားတာပေါ့အကြောင်းတရားတွေချုပ်ရင်တော့အကျိုးတရားတွေလည်းချုပ်မှာပေါ့အဲ့ဒါလူပြောတော့လက်သဘောမပေါက်ပါဘူးပုံနာကြီးကဟိုနဖူကျော်ကြီးရှုံပြီးတော့ငုံစဉ်းစားနေတော့တာပဲနားမလဲပါဘူးကိုတော့ပြောတဲ့ဥစ္စာဘာတွေမှန်းလဲမသိဘူးဒီလိုဆိုတော့အခြေခံမှမပါပဲကိုဒီတော့သူနာလဲနှိုင်းတဲ့အနေအထားနဲ့ပြောရတော့တာပေါ့ကဲကွာဒီလိုမှဆိုလို့ရှိရင်လဲအရှိတ်တောင်တန်းလှမ်းကြည့်လိုက်ဆန်းကွာဘာတွေတွေ့လဲမီးတွေတွေ့တယ်ကိုတော့အရှိတ်ဘက်တောင်တန်းလှမ်းကြည့်လိုက်ဆန်းကွာဆိုတော့သူတို့ဟောပြောပြီးတော့နေတဲ့ခြေနေကနေပြီးတော့အရှိတ်ဘက်မှာတောင်တန်းကြီးတွေရှိပါလိမ့်မယ်အေးအရှိတ်ဘက်တောင်တန်းလှမ်းကြည့်လိုက်ဆန်းပါကွဲ့မင်းဘာတွေများမြင်ရတယ်လဲမီးတွေမြင်တယ်ကိုတော့ຫນွေပိုင်းဖြစ်ကောင်းဖြစ်မယ်ထင်တယ်နော်တောင်တန်းဒေသတွေဒီလိုပဲသစ်ပင်တွေဝယုံပင်တော်တွေမီးတွေလောင်တတ်တယ်မဟုတ်လားအဲအဲ့တော့တော်ကြီးတော်လို့ဟိုနာမိတကွက်ဒီနာမိတကွက်လောင်တတ်တယ်မဟုတ်လားအေးအရှိတ်ဘက်တောင်တန်းလှမ်းကြည့်တော့ဘာတွေမြင်ရဟုတ်တယ်အဲ့ဒီမိဟာဘာမိလဲကွယ်ဒါကတော့ကိုရောမျက်လောင်မျက်မိဝါလောင်ဝါမိထင်းလောင်ထင်းမိနောက်ချီလောင်နောက်ချီမိပေါ့ကိုရောမေတာပါပါကိုနောက်ချီလေးပါလာတယ်ကလတန်ကလေးနော်
ลองยาบอกกูรอวยงดอลองเนาะว่ามีบอกเทียนลองเนาะเทียนมีเมียลองเนาะเมียมีบอกกูรอฮู้บีเอ็ดมีดีพาบิลุลองนาเลยปงนาจีเซนซาพีเลยถ้าก็รอลองซาสิลุบอกกูรอฮะฮู้เดลองซาสิลุพาบิลุลองนาฮู้เดลองซาสิลุลองนาเอ็ดมีดีเบร้อเงียบมาเลยตุเซนซาผีเดลองซาดิกုံเนี่ยเฉยงิ้มมาเปบาเดรลองซาดิกုံเนี่ยเฉยงิ้มมาเปဟုတ်တယ်လောင်စာဒီကုံเนี่ยเฉยဒီမိငိမ့်မှာပဲဟုတ်ပြီဒီအဆင့်ကတော့ तू မိတယ်မဟုတ်လား तू မိတဲ့အဆင့်เนี่ยဘုရားကိုရောမြတ်ကြီးကပြောနေတာလောင်စာကုံเนี่ยเฉยမှာမိငိမ့်မယ်လောင်စာရှိတော့မှာလောင်နေမှာပဲဟောဟုတ်ပဲနာကောက်ရိုးတပွေသွားပွေကောက်ရိုးပုံကဒီနေရာနာရောက်လာပြီးတော့မိချင်းနဲ့ရှစ်ပြီးတော့ရှဲကနေရှို့ဆန်းကြီးဟုံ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 လောက်မှာပေါ့အင်းလောင်စာတွေရှိနေတုံးတဟုံဟုံလောက်မှာပဲမဟုတ်လားဟောလောင်စာတွေလည်းကုံသွားရောကောက်ရိုးတပွေလောင်စာတွေလည်းကုံသွားရောမိလည်းပါဖြစ်တုံးဟုတ်ပြီမိလည်းငြိမ့်သွားမယ်နော်လောင်စာကုံရင်မိပါဖြစ်တုံးငြိမ့်သွားမယ်ဘယ်တော့ငြိမ့်မလဲကွယ်ဆိုတော့ပုံနာကြီးကဖြေတယ်လောင်စာကုံတဲ့အချိန်မှာငြိမ့်မယ်အေးကဲမေးမယ်ကွယ်အဲ့ဒီလောင်စာကုံလို့ငြိမ့်သွားတဲ့မိဘယ်သွားသလဲကွယ်အထက်သွားသလားအောက်သွားသလားရှေ့သွားသလားအနောက်သွားသလားတောင်သွားသလားမြောက်သွားသလားကဲဘယ်သွားသလဲကွယ်ပုံနာကြီးကစဉ်းစားဖြေတယ်ဘယ်သွားတယ်လို့ပြောလို့မဖြစ်ဘူးကိုတော့နော်မိမိတို့တွေသုံးနေတာပဲမိသုံးတဲ့အခါဟောလောင်စာလဲကုံသားရောမိလဲအဲ့ဒီငိမ့်နေပြီဘယ်သွားတယ်လဲအရှိလားအနောက်လားတောင်လားမြောက်လားအထက်လားအောက်လားမေးရင်ဘယ်သွားတယ်ပြောလို့ရလားမရပါဘူးဟောမေးနေပြီအဲ့ဒီမိဘယ်သွားတယ်လဲဆိုတော့ဘယ်သွားတယ်လို့ပြောလို့ရလားမရပါဘူးဒါဖြင့်အဲ့ဒီမိဘယ်မှမသွားဘူးလားကွယ်မသူအသွားတိုင်းမေးတာပေါ့နော်ဘယ်မှမသွားဘူးလို့ဟောပြောလို့ဖြစ်လားအော်အဲ့ဒီမိကဲသွားတာတချို့မသွားတာတချို့လားကွယ်မေးလိုက်ပြန်ပြီစဉ်းစားတယ်အဲ့ဒါလူလည်းပြောမရဘူးကိုတော့ကဲအဲ့ဒီငိမ့်ငိမ့်သွားတဲ့မိဟာမသွားသည်လည်းမဟုတ်သွားသည်လည်းမဟုတ်လားကွယ်မေးနေတယ်နော်ဒီလူလည်းပြောလို့မရဘူးကိုတော့နှုတ်ဘယ်လိုဖြစ်တာတော့လောင်စာကုံလို့မိငိမ့်သွားတာလောင်စာကုံလို့မိငိမ့်သွားတဲ့သဘောပဲကိုတော့ရဲ့ဟုတ်တယ်နိဗ္ဗာန်ဆိုတာလည်းဒီသဘောပဲလောင်စာသိမ့်လို့မိငိမ့်သွားတာလောင်စာသိမ့်လို့မိငိမ့်သွားခြင်းပဲလောင်စာရှိနေသေးရင်မိလောင်အောင်မှာပဲဟုတ်တယ်မဟုတ်လားနိဗ္ဗာန်ကြတော့လောင်ဖို့ယုတ်တရားနံတရားဆိုတဲ့မိစာတွေကိုရှိသေးလားလောင်တတ်တဲ့ကိလေသာမိကာမဝတ်ဆိုတဲ့မိတွေကိုရှိအောင်မလားလောင်စာမရှိတော့ဘူးလောင်တတ်တဲ့မိတွေလည်းမရှိတော့ဘူးဒီသဘောပဲကွယ်အခုဘုန်းကြီးတို့တရားဓမ္မတို့အပြင်ယုံနာနှစ်ပါးခန္ဓာက၅ပါးအဲ့ဒါတည်းကမိစာတွေမဟုတ်လားထင်းတွေမဟုတ်လားအင်းမိစာတွေထင်းတွေရှိတယ်ဆိုတော့လောင်တတ်တဲ့မိတွေလည်းဒီမှာရှိနေသေးတာပေါ့အဲ့အဲ့ဒါလို့ပါအဲ့ဒီမိစာတို့ထင်းတို့သာမရှိရင်လောင်တတ်တဲ့မိကကိုလာလောင်အောင်မလားလောင်စရာမရှိတဲ့အတွက်သူတို့လာလောင်အောင်မလားအေးနိဗ္ဗာန်ဆိုတာအဲ့ဒီသဘောကွယ်လောင်စရာထင်းတဲ့ဘွဲမိစာတဲ့ဘွဲဖြစ်တဲ့ယုတ်တိနန္တိလည်းမရှိဘူးလောင်တတ်တဲ့မိလည်းမရှိတော့ဘူးအဲ့ဒီသဘောဖြစ်သွားတာခုဘုန်းကြီးတို့မှာတော့အဲ့ဒီသဘောမဖြစ်တော့တဘွားပြီးတဘွားတဘွားပြီးတဘွားဘဝခန္ဓာတွေရတဲ့ယုတ်တိနန္တိရတဲ့ဆိုတော့လောင်စာတွေရတယ်မဟုတ်လားလောင်စာတွေရှိတယ်ဆိုတော့လောင်တတ်တဲ့မိတွေကလည်းရှိနေတော့တာပေါ့ဟုတ်ဘူးလားဒီလောင်တတ်တဲ့မိတွေကပဲနောက်ထပ်နောက်ထပ်လောင်စာရအောင်သူတို့ပဲတောင်းခံနေမဟုတ်လားတောင်းခံတော့လောင်စာတွေထပ်ရပြန်ရောအဲ့ဒီလောင်စာတွေကိုထပ်ပြီးတော့မိကလောင်ပြန်ရောဟုတ်တယ်မဟုတ်လားကိလေသာဝင်တဲ့ကာမဝတ္တုကမိတွေမဟုတ်လားသူတို့ပဲနောက်ထပ်နောက်ထပ်လောင်စာတွေရခြင်းလေလို့ဆိုပြီးတော့တောင်းနေမဟုတ်လားတဏှာတို့ဥပါဒံတို့ကာမဘဝတို့လောင်စာတွေရအောင်လုပ်တယ်မဟုတ်လားဒီတော့နောက်ထပ်လောင်စာတွေရပြန်ရောရတော့ဘာဖြစ်လောင်တာပေါ့အဲ့ဒါလို့ ਨੇ လောင်လာခဲ့တာနှခမ်းမတတ်နိုင်ဘူးအခုတော့ဖြတ်ပုံဖြတ်နီးဘုရားကိုယ်တော်မြတ်ကြီးကပြောလို့ဘူးရေးရေးတော့ပေါ့ပေါ့
นปันสระลองซาดิงลูมีเงินตัวราเบทีโดพงีโดในปันยาวเดสระดีโลดียาวดีนามโยจีเดชิโอมาละดียาวดีนันเดกาลองซาดิเบดาดิมชิบุเงินตัวเดดีลองซาโยดีนักทับบ่บ่าโอมาละลองดัดเดมีดีก็กิเลสามีดีก็ลาโอมาละอากงลงเงินตัวจีนเบลูทีโลเปียวเปียไลโดอ๋อกองตัวเงินเงินเนกูรอดเดียกาทวีดอุปมาเนี่ยเบียวยาเย็นทวีดอตัวยานิโกมาอินเจนเป็นยี่ดเป็นสี่เดพยาดีอินเจนเป็นยี่เสียทาร์เดคาจัดอายุเดียชาวบิดอจุเอจ่าคนนี้อากาศเดียชาวบิดอกว่าจ่าพี่กับตาดีเลยกว่าจ่าน้าสงจัดอเลกองอันนี้จีเดจันยี่เดพยาเอริบุญได้มาเวลาเสียพยาเย็ดยาด้วยกันเลยน้าสงจัดอันนี้จีเดจันยี่ดาเบเดไม่ปูนาจีกันเลยที่เชิงอาซาปิดอ่ะทวีดอ่ะยันนาตุมาเนี่ยตะกวาดรันนกงตุมาดีเว่ทวีดอ่ะงาบาดีละเมียตุลุมาดอมูบาพิลาดาทีจามาเนาะซาตรงอ่ะตุบูดาบาตาดาวมโหผู้เนาะเอตุลุบาทีมาส่วนยันตะซีตะซองอเกคขัดลุยาดาไนบันสระพ่อญีโดยุทธินันติชื่อดล่ะชื่อบุญนันปัตตะติก็ชื่อมะล่ะปุญญาปัตตะติတို့ยุทธินันเดရှိတယ်ဆိုရင်လောင်စရာပစ္စည်းတွေရှိနေတာပေါ့အဲ့ဒါလို့ဆိုရင်ပစ္စည်းပစ္စယအထေတရတ်တွေရှိနေတယ်ဆိုရင်ခိုင်နေမြဲတယ်တတ္တရာဒိဋ္ဌိဖြစ်နေအောင်မယ်နိဗ္ဗာန်ကဒီလိုတတ္တရာဒိဋ္ဌိတွေနဲ့ဖြစ်မလားအာနိဗ္ဗာန်ဘာမှမရှိဘူးတဲ့ဘာမှဆိုဘာမှမရှိဘူးတဲ့ဆိုပြန်တော့လဲပြတ်သွားတဲ့အနေနဲ့အုပ်စေတာဒိဋ္ဌိပဲရောက်သွားမယ်အင်းဒီလိုဖြစ်မယ်နော်ဒီဒါကိုတတိပြုပါနိဗ္ဗာန်တိဟုသောရွှေပြည်မြတ်တို့ရလွဲရောက်လွဲကြစေတည်းဒါတင်စားပြောတာเนาะအဲတကယ်မြို့ကြီးပြကြီးလို့ဟုတ်ပါမလားဟုတ်ပါဘူးနိဗ္ဗာန်တိဟုသောတောင်ကန်တစ်ဖက်သို့ဖြောင်းတန်းစွာတက်နိုင်ကြစေတည်းဆိုတာလေကာယံညီအောင်လှုပ်လှုပ်နေတာဟိုဘက်ကန်းကြီးလို့ဟုတ်ကဲ့လားဟုတ်ပါဘူးဟိုဘက်ကန်းကြီးလို့ဆိုလို့ရှိရင်သတ္တရဒိဋ္ဌိဖြစ်နေမှာပေါ့အဲဒါလို့လည်းမဟုတ်ပါဘူးဘာမှမရှိတဲ့ဥစ္စာဆိုပြန်တော့လေဘာဒိဋ္ဌိဖြစ်သွားဒါကြောင့်ဘာမှမရှိတဲ့ဥစ္စာကဟုတ်ကဲ့လားမဟုတ်ပါဘူးနိဗ္ဗာန်ဆိုတာအေးငြိမ့်တဲ့သဘောတော်လည်းရှိသေးတာပေါ့လုံးလုံးမရှိတာကဟုတ်ကဲ့လားအေးဘုံနှံပြတ်တက်ကြီးတွေရှိတာမျိုးကဟုတ်ကဲ့လားအဲ့လူလေးတွေကဲခတ်တတ်ပါစေဒီဘုံနာကြီးကိုဖရာကိုရောမြတ်ရှင်းပြတာထောက်တော့ဘုန်းကြီးတို့လည်းကြားကနေပြီးတော့နိဗ္ဗာန်သဘောအကဲခတ်လို့ရတာပေါ့ဟုတ်တယ်ဒီလူလေးတွေသိရအောင်လို့အဲ့လိုမဟုတ်လို့ရှိရင်ဟိုတခါတုန်းကအတော်ကြီးတယောက်ပေါ့သူ့မိလေးတွေရှင်ပြူရှင်ပြူတယ်ဆိုတော့ဘုန်းကြီးကြောင်းလာကိုရင်ဝက်အတော်ကြီးကဆေးလိပ်ကကြိုက်တတ်တာကိုတနေ့ကိုပြောင်းမှုပက်လက်ကြီးတွေ၅လက်၆လက်ကိုအောင်တောက်တာဆိုကိုဒါနဲ့မိလေးတွေရှင်ပြူတော့လာတကမာကြီးရေဆက်ချမယ်နိဗ္ဗာန်ဆုတောင်းရွာဦးကြောင်းဘုန်းကြီးကလေတပည့်တော်မှာနိဗ္ဗာန်ဆုတောင်းရမှာလားဟုတ်တယ်လေရေဆက်ချတယ်ဆိုတာနိဗ္ဗာန်ဆုတောင်းရတဲ့ဥစ္စာပဲနေပါအောင်မေးရအောင်မယ်ကိုတော်တို့နိဗ္ဗာန်ကဆေးလေးတောက်ရလား तू ဆေးလေးကြိုက်တတ်တယ်မဟုတ်လားအဲ့လိုဆေးလေးတောက်ဆရာရှိတဲ့နိဗ္ဗာန်ကဟုတ်ကဲ့လားအဲ့ဒီလိုလည်းမဟုတ်ပါဘူးနိဗ္ဗာန်ဟာဒီလိုဘုံနှံပြတ်သက်ကြီးတွေနဲ့ဥတွေအိမ်နေနဲ့ဟုတ်ပါမလားဟုတ်ပါဘူးဥတွေအိမ်နေဘုံနှံပြတ်သက်ကြီးတွေရှိနေတယ်လို့ယူဆနေရင်ဗာဒိဋ္ဌိသတ္တတာဒိဋ္ဌိဘာမှမရှိဘူးလို့ပြောရင်ကဗာဒိဋ္ဌိဘာမှမရှိတာကဟုတ်ကဲ့လားမဟုတ်ပါဘူးရှိပါတယ်ဘယ်လိုသဘောရှိတော့မရှိပါဘူးဟုတ်တယ်လောင်စာတွေလည်းမရှိဘူးလောင်တတ်တဲ့မိတွေလည်းမရှိဘူးဆိုတော့အေးငိမ့်တဲ့ဓာတ်တဘာဝအထီအောင်ဖြစ်သွားတာပေါ့ဟုတ်တယ်ဒီသဘောပဲအဲ့ဒီသဘောဟာအမွန်ဆုံးအမြတ်ဆုံးပဲဒီဓာတ်ကိုငါကိုယ်တော်မြတ်ရှာခဲ့ရတာလေးတင်ချင်းနဲ့ကဘာတသိန်းအနစ်နာခံရှာခဲ့တာတွေ့ပြီတင်တို့တွေလည်းဒီတက်ကိုစိုက်ကတိတဲ့အောင်ကြိုးစားကြဆိုပြီးတော့ဘုရားကိုယ်တော်မြတ်ကလက်ရခေါ်တော်မူတာမဟုတ်လားအာလုံကိုစီကိုငါဘုန်းကြီးတို့တွေလည်းဘုရားကိုယ်တော်မြတ်လက်ရတော်မူတဲ့နေရာကိုရောက်တည်တိုင်အောင်သွားကြရမယ်မဟုတ်လားအာလုံကိုစီကိုငါအင်းငိမ့်တဲ့တက်ကိုရကြတည်တိုင်အောင်အာထုတ်နိုင်ကြပါစီလို့တိုက်တွန်းရင်အချိန်စေတဲ့အတွက်တော်ကြအောင်စု